ທາຍສະບາຍດີພີ່ນ້ອງ ຍາມເຊົ້າໆ ມາພົບມາພໍ້ກັບຊ່ອງແມ່ນ້ອງບອຍພີ່ນ້ອງ. ມື້ນີ້ລຸງພອນມາກັບນ້ອງບິກ. ໂອ້ ນ້ອງບິກກໍນັ່ງຢູ່ລົດ. ອອກມາ ປ້າລຸງບໍ່ເຫັນ. ອ້າວ ສະບາຍດີປ້າລຸງ. ລຸງພອນກັບນ້ອງບິກຊິມາເອົາເຟືອງພີ່ນ້ອງ ມື້ນີ້ນະ. ເຂົ້າກໍຄືຊິບໍ່ໄດ້ໄປຕັດ ມື້ນີ້ເບິ່ງຟ້າມືດຄຶ້ມ ບໍ່ເຫັນໃຜໂທມາເນາະພີ່ນ້ອງ. ມື້ວານນີ້ຝົນຕົກ ຝັ່ງລາວນະ ຕົກທາງນີ້ ຕົກແຮງເດ້ ແຖວນາພວງນາຄຳນະ ແຮງໆ ຝົນນະ. ແຕ່ບ້ານພໍ່ນ້ອງບອຍນະ ຖືກປິດໄປປາຍມັນໜ້ອຍໜຶ່ງພີ່ນ້ອງ. ຜູ້ ຊຸມເພິ່ນກໍຕັດເຂົ້າ ຊຸມເຂົາເຈົ້າບໍ່ຢ້ານ ເຂົາເຈົ້າກໍຕັດແລ້ວເດ້ ແຖວນີ້ກໍຕັດແລ້ວແຫຼະ. ສອງໄຮ່ທາງນີ້ ຫາກໍເລີ່ມຕັດ ເຂົ້າເຂົາເຈົ້າງາມໆ. ບັດເຂົ້າພໍ່ນ້ອງບອຍຕິ ຫາກໍເຫຼືອງກ້ວຍພີ່ນ້ອງ ຈັກອາທິດໜຶ່ງກໍຊິໄດ້ຕັດແຫຼະ. ໄປຫາຮັບຈ້າງເອົາເງິນເພິ່ນສາກ່ອນ ເພື່ອມາຊື້ນ້ຳມັນ ຕັດຂອງເຈົ້າຂອງ. ນ້ອງບອຍກໍອອກແຕ່ເຊົ້າໆ ມື້ນີ້ ນ້ອງບິກກໍພໍມາຈັດການເຟືອງມື້ນີ້ ເອົາເມືອໃຫ້ງົວ. ຈັກໜ້ອຍພັດອັນລົງຕັດເຂົ້າ ຕັດອັນບໍ່ມີເຟືອງໃຫ້ມັນກິນພີ່ນ້ອງ. ເຮົາບໍ່ທັນໄດ້ຕັດ ຄັນໄດ້ຕັດຈັກອາທິດໜຶ່ງກະສຳບາຍແລ້ວ ບໍ່ຕ້ອງຫາເຟືອງເພິ່ນຍາກແລ້ວ ປ່ອຍທົ່ງແລ້ວບັດນີ້. ມາຕິດຕາມນ້ອງບິກ ລຸຍບາດນີ້. ໄປ ລຸຍບັດນີ້. ເຄື່ອງງົວໃຫ້ງົວກັບພີ່ນ້ອງເອີຍ. ກຳລັງບິກ ຢຽບເດີບິກ ຢຽບໃຫ້ມັນແໜ້ນໆ ແລ້ວເຂົ້າຮູບນີ້ເນາະ. ຍາມມື້ເຊົ້າ ລຸຍແຕ່ເຊົ້າ ຈັ່ງນັ້ນມັນອອກບໍ່ໄດ້ແລ້ວ ເພິ່ນກໍຈະໂທມາໄດ້ໄປເດ້. ເພື່ອເຂົາຈະຕັດ ບໍ່ຢ້ານຝົນກໍມີເດ້ເນາະພີ່ນ້ອງ. ທາງມົ້ງກໍບໍ່ໄດ້ຕົກເດ້ພີ່ນ້ອງ ຝົນນະ ຕົກບໍ່ທົ່ວຟ້າຢູ່. ແລ້ວກໍຕົກອະໄລລະ ມັນໄດ້ປ້ອນເຂົ້າຫຼາຍໆ ແລ້ວເພິ່ນຢາກຕົກໃສ່ ແນວນັ້ນ ເປັນແນວໃດແຫຼະ. ມື້ວານນີ້ກໍລຸງພອນໄປຈົນມືດ ໄປປ່ຽນນ້ອງບອຍພີ່ນ້ອງເອີຍ. ຈົນ 8 ໂມງ 9 ໂມງຈັ່ງໄດ້ເຂົ້າມາມື້ຄືນນີ້. ໃຜກໍຢາກສີ ເຂົ້າກໍໄດ້ຝົນມາແຫຼະ. ຊິຜັດປ່ຽນກັນໄປຄົນລະມື້ສອງມື້ຈັ່ງຊີ້ແຫຼະພີ່ນ້ອງ. ປ່ຽນກັບນ້ອງບອຍຈັ່ງບໍ່ເມື່ອຍ. ເອົ້າ ນ້ອງບອຍເມື່ອຍກໍພໍນ້ອງບອຍກໍໄປປ່ຽນ. ນ້ອງບິກນະຢູ່ກັບແມ່ຢູ່ຮ້ານຂາຍຂອງ. ຍາມເຮັດວຽກເຈົ້າຂອງພໍແລ້ວ ລຸຍນ້ອງບິກກະ ຢຽບລົງນ້ຳແຄມມັນລູກ ຢຽບຕາມຂ້າງຮາວມັນ ມັນໄດ້ຫຼາຍໆ ໄດ້ເຕັມໂລດ. ໂອ້ຍ ເຂົ້າເຂົາເຈົ້ານະພໍດີກ່ຽວ ງາມດີ. ເຂົ້ານ້ອງບິກນ້ອງບອຍລະບໍ່ໄດ້ເປັນຕາເລື່ອງ ພີ່ນ້ອງເອີຍ. ເອົາໄປໃສ່ທາງໜ້າມັນ ກິນທາງໜ້າມັນລູກ. ເຂົາບົວໄປຢູ່ຮ້ານ ເຂົາບົວກັນ ກະລຸກກຸກກັກກະເພີເທົ່ານັ້ນແຫຼະພີ່ນ້ອງ. ເອົາກໍໄດ້ ແບ່ງໜ້າທີ່ກັນລຸຍແຕ່ລະມື້. ເອົາ ໃສ່ທາງໜ້າກ່ອນລູກ ຢຽບລົງ. ເພິ່ນບໍ່ມີເຟືອງໃຫ້ກິນ ແລ້ວກໍບໍ່ມີຫຍ້າພີ່ນ້ອງ ຍັງເອົາອອກບໍ່ທັນໄດ້. ຈັກໜ້ອຍກໍສະບາຍດອກ ຈັກໜ້ອຍກໍໄດ້ປ່ອຍທົ່ງລະ. ງົວທາງບ້ານພໍ່ນ້ອງບອຍບໍ່ໄດ້ລ້ຽງເດີຍາມແລງພີ່ນ້ອງ. ປ່ອຍຍາມມື້ແລງຈັ່ງອັນ ໄປຫາເອົາເຂົ້າແລງ ຫາເຂົ້າແລງເຂົ້າຄອກ. ຍາມມື້ເຊົ້າກໍລົງໄປປ່ອຍ ຜູກຢູ່ໄຮ່ນາພຸ້ນເດ້ພີ່ນ້ອງ ຜູກເອົາຝຸ່ນເພິ່ນ. ຍາມມື້ເຊົ້າກໍໄປປ່ອຍ ຍາມມື້ແລງກໍຫາເອົາເຂົ້າຄອກ. ລ້ຽງແຕ່ຍາມນາພີ່ນ້ອງ ວ່າແລ້ວເຂົ້າແລ້ວນ້ຳມັນກໍສຳບາຍ. ຍາກແຕ່ຍາມນານີ້ແຫຼະ ແນວນີ້ແຫຼະ ຍາມເພິ່ນດຳໄຮ່ດຳນາກໍໄດ້ລ້ຽງ. ຜູ້ໃຫຍ່ບ້ານເພິ່ນກໍຊິປະກາດ ງົວໃຜງົວມັນລ້ຽງເອົາເດີ. ຊຸມື້ນີ້ເພິ່ນເຮັດນາສຳບາຍພີ່ນ້ອງ ເພິ່ນຫວ່ານເອົາຊຸມື້ນີ້ ກໍເລີຍໄດ້ລ້ຽງໄວ. ເອົາ ໄປທາງໜ້າ ຢຽບລົງ ເອົາເຕັມໆເລີຍ. ເຄື່ອງກໍເປັນລາຄາເດ້ພີ່ນ້ອງ ທາງລາວນະ ແຕ່ຊ່ວງງົວມັນແລ່ນນະ ໄປຊື້ກັນໄດ້. ອັນນີ້ບໍ່ໄດ້ຊື້ເພິ່ນ ອັນນີ້ຂໍເພິ່ນ ຂໍນຳເພິ່ນຈັກສອງລົດໄຖ ເພື່ອອັນເອົາເມືອໄວ້ໃຫ້ງົວເຈົ້າຂອງ. ອີກອາທິດໜຶ່ງພໍ່ນ້ອງບອຍກໍກ່ຽວແລ້ວ ເພິ່ນກໍຊິບໍ່ກິນແລ້ວເດ້ ເຟືອງ ບໍ່ໄດ້ ເພິ່ນໄດ້ກ່ຽວເຂົ້າເອົາແລ້ວ ເພິ່ນກໍຫາກິນຫຍ້າກິນຫຍັງນຳຄັນແຫຼະ ກິນກູ້ເຂົ້ານ້ອຍໝົດນັ້ນແຫຼະ ບໍ່ໄດ້ກ່ຽວອອກເລີຍ ມີລູກມີຫຍັງເລີຍກະ ເພິ່ນບໍ່ສົນແລ້ວ ເຟືອງນີ້ ເພິ່ນໄດ້ກ່ຽວເຂົ້າອອກເລີຍ. ເອົາແໜ້ນໆເດີລຸງວິກ ເອົ້າ ເອົາແໜ້ນໆເລີຍ ເຕັມໆເລີຍ. ແບ່ງໜ້າທີ່ກັນໄປ ນ້ອງບິກກັບນ້ອງບອຍກັບພໍ່ນະ ຍັງວ່າບໍ່ມີເວລາເລີຍຈ້ະ ຫາຂໍເຟືອງນຳເຂົາເຈົ້າ ມາໄວ້ໃຫ້ເພິ່ນກິນ ຖ້າເພິ່ນຊ້ຳ ເຮົາກ່ຽວເຂົ້າ ລົດໜຶ່ງກໍໄດ້ຫຼາຍມື້ເຕີບຢູ່ດອກພີ່ນ້ອງ. ງົວບໍ່ຫຼາຍໂຕ ຫ້າຫົກໂຕນ້ອຍ. ແຕ່ເກົ່າງົວຕິດ ຍັງມັນເຂົ້າວ່ານີ້ເຈັບເບິດມືພີ່ນ້ອງເອີຍ ເຂົ້າປຽກ ດີວ່ານີ້ເຂົ້າບໍ່ແຫ້ງ ເຂົ້າຝົນຫ້ຳ. ທີມງານນ້ອງບອຍນະ ຊິເຈັດຄົນຄືວ່າ ພວກໄປປັ່ນເຂົ້ານຳກັນ. ລົງມາທາງນີ້ກ່ອນເດີ ກ່ອນນະ ເອົາລົງຈັງນະ. ຮອດໝ່ອງລົງແລ້ວພີ່ນ້ອງ ນ້ອງບິກ ລຸຍພຸ້ນ ນ້ອງບິກຢູ່ເທິງ ຄືບໍ່ແຈ້ງນ້ອງບິກ ມືດຕະຄືຢູ່ ຟ້າກໍມືດຄຶ້ມຢູ່ພີ່ນ້ອງ. ມືດຄືຢູ່ ລຸຍໆ ມາຕິດຕາມນ້ອງບິກກັບພໍ່ ເອົາເຟືອງລົງກ່ອນ ຕັ້ງກ້ອງກ່ອນພີ່ນ້ອງ ຊ່ອຍນ້ອງບິກກ່ອນ. ໄດ້ແລ້ວ ມາ ມາ ລົງບາດ ພາທ້າຍຕົວມັນບໍ່ເປີດລະ. ລົງເລີຍ ບັດນີ້ພີ່ນ້ອງ ເຫັນກັນຢູ່ບໍ່ລະບາດ ຢູ່ໄກຊະເນາະ. ເອົາລົງມັນຊິງ່າຍກວ່າເອົາຂຶ້ນພີ່ນ້ອງ ບໍ່ໄດ້ໂຈມ ມັນຈະກິ້ງລົງ ກິ້ງລົງໂລດ. ຮ່ວມດ້ວຍຊ່ວຍກັນ ຄ່ອຍເຊັດໄວ້ເນາະພີ່ນ້ອງ. ບັນຍາກາດກະຄືຝົນຊິຕົກເດ້ພີ່ນ້ອງເອີຍ ມື້ນີ້ນະ ບໍ່ມີແດດເລີຍ ທ້ອງຟ້າມືດໂຄລົວຢູ່. ເອົາງ່າຍຄືໝົດ. ໜຶ່ງ ສອງ ສາມ ເອົາອີກ ໝົດ ໝົດເລີຍ ໝົດເລີຍ. ລົງ ຄ່ອຍໆລົງກ່ອນເດີ ໄວ້ເດືອນໜ້າ ລົງໜ້ອຍກ່ອນ ລົງໜ້ອຍກ່ອນ. ຮຽບຮ້ອຍ ຮຽບຮ້ອຍພີ່ນ້ອງ ຍັງອີກລົດໜຶ່ງພີ່ນ້ອງ ໄປເອົາອີກລົດໜຶ່ງກັບນ້ອງວິກ ໄດ້ລົດໜຶ່ງກະພໍແລ້ວບັດນີ້ ຂໍເພິ່ນສອງລົດ ເອົາໄວ້ໃຫ້ງົວກິນ. ເອົາເປັນວ່າຊິເກັບບັນຍາກາດຍາມມື້ເຊົ້າ ອັນນ້ອງວິກກັບອັນພໍ່ໄປເອົາເຟືອງກ່ອນ ສ່ຳນີ້ແຫຼະພີ່ນ້ອງ. ຢ່າລືມກົດໄລກົດແຊ ກົດຕິດຕາມ ຢ່າລືມເບິ່ງໂຄສະນາປ້າບົວນີ້ເດີພີ່ນ້ອງເດີ ພໍມີກຳລັງໃຈເຮັດຄລິບ. ໄປແລ້ວ ສະບາຍດີ ສະບາຍດີປ້າລຸງ.